ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተቅሰበዩ። ማውዝ ዲበ እዴነ፣ ይኸው ተሓበሉኒ፣ ሰምሰረት ተሐይሰኒ። በዐላ ቀልብ ባርህ ለበረ አዳሊ። ስያሐት ሐዋላት፣ ከሽከሽ ሊበል ማላት። እብ ዐቀል ልታሌ፣ ዕሽት ወሕዋሌ። ህዳይ ወስመያት፣ ኤማት ለውቀት ወሐያት። ገሀዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ሐካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ስምዒ ለመንሱረቲ፣ እታ ጀልበ ከም መጸኪ? አና 20 ምን 20 ሀቤኒ፣ ድፍን አበልኳ። ወእንቱም ህይ ጀርበ ወዴኩም ማን? ወዴነ ላኪን ለምደርስነ ሕያይ ኢኮን፣ 8 ምን 10 ሀቤኒ። ወእተ ሐልፈ ክም ነስአኪ? እተ ቅብላተ ዐለት ሙ ለአምጸኩ። ጀሚለ ሕቼ፣ እለ ትቢለ ሌክ ሰኔት ኢኮን። አንቀስኪ ምን ገብእ፣ ዲበ ምደርስ ማሲሰ ከእክል ለሀቤኒ ትብሊ። ወምሉ ሐቆ አምጸኪ ሄነ እክል ነስአኮ? ለሕመቅናነ እግል ምደርስ ንማስሶ አለብነ። ለመናሁ እንዲ ኢኮን፣ አማንኪቱ። መደርስ ለእለ አምጸነ ለሀይበና። ምን ኖሱ ኢወስክ ወኢለአነቅስ። አዜ ሰኒ ትበይ። እሊ ድራሰት ከረም ከፎ ሰኒ ትመስለኪ? ለዲብ ሐጋይ እንደርሱ አምራሙ እንጸንሕ። አይዋ፣ ግለ ቅድረት ረክበ መረት ሰኔት ተ። ሕጻን አውረ ለወድ ግዋሬነ፣ ለዐዱ ቅድረት ኢረክበው ከመድረሰት ይአተዉኒ። ወህቱ መረ ሓምቅ ቱ። ምን ኢደዩ መስለኪ? አናማ መለየቼ ሐቴ ህሌት፣ እተ መድረሰት ሐዋኒት ተ። አነ ኩለ ለደረስኮ እግል አድርሳቱ ወሃንዳኦታቼ እግል ሀባቱ። አናማ እግል እስተዩ ቱ። ደለለ ደረስኩ አድረስኩ ምን ገብእ ሐለት ነፍዑ። አዳም ንስቴ ለሰደ ረቢ ሰድዩ ዐለ አብዕቢ ሐደር። ዐቢ ምህሮ ለኢልከለስ ርዝቅ ቱ። ለነሺደት ናይ መድረሰትነ ዘከርኮ። ቤት ምህሮና ብዙሕ አርዛቃትኪ፣ እም ዋልደይት ኢብዴና ቅብላኪ፣ ቤት ምህሮና ዳፍአትና እንቲ። አይወ፣ ቤት ምህሮና ኢልትዓረፈከ። ተረት ዐባይ ወዲብ ዐማር አዳም። ንጊስ እናዘ። ማነ ዘይድ። ማለ እንተ መይዘ ሐቆ ትሳፍር በስ ኩሉ ኩሉ ግራከ ይትወለብ ሸተተ ጋከ። አነ ወዐመቼ ያ ሞሮ ቤት ሕዘየ ወሊታት ትብለና ዐለት ኖስከ፣ በስ ብላከ መራ ላይ ጋበልኮ፣ ው ጋልኮ። አይወ ያ ከላ፣ ያመ ሰፈሬ ሼኮ ሱግ ልስአልኮ ቤት ወገለ ትብለና ዐለ። አቤት። ያ ጀማዐት አልኬር እለ አርሃ ያ ክትል አስመረ ሀለ ልብሎ ዐለው ማሜ። ተለፉነ ሆ ክና አብዳያ ሽርብ ትሽሮ ብለ መክና ዐለ። ያ ሼክ እሱ። እንተ ሆ ክል ልትሐሰርከ እቡ። ምትሐዲ ምን ሌከ። ሐሬ ናስ እግል ትትዓረር ሌከ፣ ሓልየ ክምቱ ከዓውል ሌከ። ውሽ! ሓልከ ክምቱ ትራስዐከ ወጣይሑከ ያኸ። አርሃ ለሻንን ምን ስናቱ ኢደንን በደልናሀ እሉ ከመ አዘ ትረያሕ። ያኸ መለ ኢላመ አባ ሐዝዩ ሌኮ። እሊ አርሃ ለልአምሩ ነፈር ሀለ ቤለው ኬን እት ዐድና። ዓፍሽ ለአመጽእ መሀረባት፣ ዓፍሽ ለእለ ጠለብከ ምኑ በስ ተለው ለእብል እግልከ። ያኸ ምስሉ እግል አትዋጃና ሐዘ ሌኮ። ያ ወድ ፍጉራይ፣ እሊ ሰበ መሀረባት ወዐል ምኖም እብለከ። አምን ሐተ ምሽክለት ሐተ እተ እግል ክረውካቱ። አምሺ ያ ወህም ዋሕድ ያ። እድንያ ሪስክ ኢተግተአምር። ሪስከ ሐቆ ኢነስአከ ሄኒ ክብ ኢትብል ውድብ። ሰማዕኒ ሌጋ። ያኸ ፈርሀት በዐለ ሄኒ ፍንጌ ፍንጌ ክምሰል ናይከ። በስ ማይ ቅሩር እሸይን ሌጠ ነብር። ኬን በሎ። አለ ሼክ ሱቅ ሬጋ። ስምዐኒ፣ ለፈርሀ ውለወደ ዐበ እንደ ልብለ ሳሚዕ ኢንተ። ገሰብ ላከ ሌኮ ለመሀረባት ገሰብ ምኖና። ስምዐኒ፣ ስምዐኒ መለ፣ እለ መሰል እላ፣ መሰል ቦጫም ተ። ወትል ዘመን እለ ኩሉ ኩሉ ኢሸቀ። እሊ ነፈር ለእሉ እብለካ ሌኮ ሄኒ እግል ተአምር፣ እበ ሸጣረት ሰኒ ፈዳብ ቱ። ዓፍሽ ለአለ ቤልካሁ በስ እግለ ተለው ለእብል እግልካ፣ ወእንተ መካስብከ ትረአ። እዘ አነ ምን ኬን ዐፍሽ ምጸኢ እግል ኢበሉ ሐዘ ህሌኮ። ወእንሰር እብ ቃሊ እግል እዝብዩ። እንታመ ዐፍሽ ናይ ሰያሒን አምጽእ እግልዬ ትብሉ። ወላሂ አነ መለይ አወል ተ ሸቅል ምስልከ ይአቴን። ሎሀ ዲበ እንደ ገብአከ ላኪን እጋንሐከ ወዐፌከ በስ ምሽክለት የለ። ያ። መቃመረት ለኢለአተም ምስልከ ክሉ ክሉ መላሂከ ኢኮን እግል ተአምር። አነ ሄነ ሐቆ ክን አከ ኖሱ ተለይቶከ ይሐዜ። ተሃገለኒ። በስ። አነ መለይ ለሸቆልከ ዲብ ይአቴ ወይተርፍ መንከ። ሕሽኪቶ እግል ልግበእ ዲብከ። አነ መሀረባ ዲብ ይአቴ ኩሩ። ሕሽኪቶ ናይ ሚ ያከ? ኖሱ እሊ መውዱዕ እሊ እምበል አርሃ። ሽክል ብልቶ ለቡ አርሃ ብልሃ ወብልሃ ቃሻሽካሆም እግል ጠዋል ለአትዮ። እቱ በዳ ምን አነ ኖሱ እንዲኮን። አይ፣ እሊ ተለፎኑ ማለ ክሉ ክሉ ሻቄ ህሌት። እሊ በስ ደብር ኦሮ እንደ ፈገርካ፣ ዋ፣ አርሃ ይቤልከው ምን ገብእ፣ ክሉ ክሉ ይሰሜዕ። ተሐንቴለ ጃርዲን እለ ላሙቱ ምና ሳሳት ልትላከው። ስምዐኒ ሃሽም። እለ አቡከ ግድም ምኒነ ወኬን ዕያል ዋዲ ምን ኢልሀሌ፣ ላሊ ወአምዕል ክእኒ ወኢሀረክረከ በስ። ወላሂ ይመ አቡዬ ማሻአላ አዳም መረ ፈትዩ። እትሊ ሱቅ ዶል ልትከሬ ይመ። ሐዳር ሸላል፣ ነአብለ ምስልነ ግባእ፣ ነአቡን ስተ ምስልነ፣ ነአተዐሬነ፣ ነአትገሰ ምስልነ፣ ነአቀድየት ህሌት እግልነ አተዐሬነ ልቡሉ። ማሻአላ። ድም ልረድ ለመትፎፋል እሊ፣ ከሕነ ካድም እግል ብዕዳም ምን ነፈዐነ? እትለ ምስልነ ቡን ኢሰቴ፣ ኢለዓርፍ፣ ዲመ ለዳይም እግል ጸሩ ከድም። አማንኪ ቲ ይመ። እለ አቡዬ እግል አዳም ከድሙ ለሀለ እማል ምን ልትዐለብ፣ ያኺ መላይን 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 ይመ። አነ ላኪን ሚ ሓስብ ህሌኮ መስለኪ? መክተበት ናይ ምክር ቃኑንየት ወአርትዖት እግል እፍታሕ እግሉቱ ዲበ ከፍ እግል አብሉቱ። ኢቀደም ትበ መደም አቡከ ዲብ ክርሲ ሻሹ ወኖሱ እግል ልሽነን ፍላናይ እሲቱ ሐድገ ሰምዐ ምን ገብእ፣ ለክርሲ ለአዝም ምኑከ እት ለሀረክርክ ገይስ ክተ ቤቶም ዲበ ለአትዓርፍ። እሊ ወለፍ ትገደም። ናይ ሚ ወለፍ ቲ? አዳም ቡን ልትወለፍ፣ ከነብረ ልሸና፣ ከምትዓት ለሐዜ፣ ወምስል ዕያሉ ልትገሴ። አቡከ ላኪን ክም ሐመድ ተለ ገብአ፣ ወለፍ ናይ ዙዕ ጸብጠ። ምን ተ ሐመድ ተለ ልቡሌነ? ሐመድ ተለ ሕልብዬ፣ እናስ በዐል ሕከም ነብረ። ወሐረ ክእኒ ብልቱ ቤሎ። አነ እሊ ዙዕ ምን ረቢ ገብአ ኢርቱዕ፣ ወድ ሕንጡጥ ይሀብኮ ዲቡ ወወድ ብጉዕ ብህልቱ ቤሎ። ዋው፣ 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 እሊ ናይ አባን በዐል ሕከም ቱ ለዐለ። እሊ ዮም ምን ለዐለ ፕሮፌሰር ወተሀየበ። ሐመድ ተለ። ነፈዕ እሊታት ከማን ምሽ ሰዘይት ገበለ። ላም ህንዴ። መንሱረቲት፣ ይመቲት፣ ሕሪት ወፍቲት። ዮም አነ ሳልፍ ሀለ እግሌ ወሸቅየት ጸብሕ ዲብ ክልኤ ሰኒ ድራሬ። ምሽክለት አለቡ። ከምሰል አቅበልኮ ሸቅዩ። ኤሄይ፣ አየ ገይስ ህሌከ ሕሎበት። መድረሰት ተ ወአዘ መጽአት ምነ ማሚ። ይማ፣ መልህየቼ ሐቴ ህሌት። እተ መድረሰት ሐዋኒት ተ። ወዐደ ህዬ ዲበ መድረሰት ሰዳይት ክልኤ ለአድሩሳ ሕጉዛም ቶም። አደ አነ ኩለ ለደረስኮ እንደ አድረስኮ፣ ወለ ሃንዳኦት ናየ እንደ ሀብኮ፣ ክም ትፈድብ ግሊዳየት። አደ ምስለ መዋዕድ ቢ። ዐጃይብ! አነ ሰልመ ወለት አድም፣ ለዐገላ ምን ለዐል ሓክም፣ እግልዬ እንዴ ተአስእሊ ከፎ መድረሰት ተአደርሲ? ወሐር እለ ወለት ሚ ከሰኪ ዲበ? ከፎ ግርሕኪ እንዴ ደረስኪ ትም ኢትብሊ? ይማ፣ ሕግዝት ተ ወሐር ህይ መልህየቼ ተ። እለ መልህየትኪ ኢትገብእ፣ ወአነ ቃኑን እፍግርት እግልከ አነ። መልህየትኪ ለትገብእ፣ ምንኪ ለትፈድብ ወእንቲ ለትከስቢ ምናተ ተአሚረ። ሓምቅ ክሮስ ኢቀርበኪ ሰምዒኒ ህሌኪ? ወሐር እለ ሃንዳኦትኪ አየ ገይስ እቡ ህሌኪ? ምሽክለት አለቡ። ሐር እለ ሐፍዘት ምኑ በልስ እግሌ። እላ ሀቢ፣ ሀቢ፣ ሀቢ። ይማ፣ ሐሴባይት ይማ፣ ይማ ትገሰይ። አቤነ፣ አቤነ። ይማ ትገሰይ። ሐሴባይ ክለ ወለት አዲበት ወሰኔት ተ። እላት፣ መረ ሰኒት ወፈዳቢት ተ። ድበረየ። ሰላሙ ዐለይኩም፣ መርሐባ፣ መርሐባ፣ ሐቶ። መርሐባ፣ መርሐባ፣ ቀደም በል፣ ብለት ገሰይ፣ ሐቶ፣ ቀደም በል፣ ቀደም በል። ተሐመለው ምን ትበው? እለ ወለት አጀረት። እትሊ መድረሰት ናይ ሰዳይት ግነ አትያ፣ አነ ወአቡሀ ሐቆ ከም መሻክል ፋሀምነ ወአቴነሃ። ወእለ ሀንዳአውታት ዛቤነ እግላ። ወአዜ እለ ሀንዳአው እንደ ነሰእኩ፣ ወለት ብዕደት እግል ሀቦቱ ትብለኒ ህሌት መለይ። አወል ሼጣን ዐውዝ ትገሰይ። መንሱረ ወለቼ ሰኒ ህሌት እግል ተአምሪ። ፈዳብ እግል ሐዋን እግል ልስደ ህዬ ዋጅብ ቱ። ወለት ለእለ ኢነአምር ሚ ከሰነ ዲበ። ጸብሕ ሽቀይ ምን እቤላ፣ አነ ወለት እግል አድርስ እግል ኢጊስ ቱ ትብለኒ። ወእለ ሀንዳአውት ሐረ በደ ምን ገብእ፣ ካልእ መረት ሕነ እግል ንዛቤ ኩል ረአሱ ቅድረት አለብናኒ። አቦቼ ትምኔት፣ ለወለት አዲበት ወሰኔት ተ፣ ወዐደ ሕጉዛም ቶም፣ እግለ ምን ሰድም ምሽክለት ቡ፣ እምበል አጀር ገብእ እግልዬ። ሰልማ፣ እበ ርኤኪ ቲ ለህሌኮ፣ እለ መንሱረት ዐቤኪ። መከሴኒ ኢልትበሀልኒ። አዳም ምስል አዳም ነብር፣ ውሕድ ሰዴ። እለ ወለትኪ ዮም አዳም ሰዴ ህሌት፣ ወፈጅር ሰድዋ። ሕነ ሐልተ ሳዲነ ሀላ አለቡ እግል ተአምሪ ለበኪ። እምከ ሰነ ሕነ አላት ምህሮሃ ወወቅታ ዲብ አዳም ተአበድዩ። ይማ፣ እግለ እንዴ ፍህመ አናመ ሐፍዝ ህሌኮ በህለቱ። ዕምርኪ ልጠወል መንሱረ ወለቼ። አማናቱ፣ ህተ እግለ እንዴ ተትሐፍዝ፣ እባህ እግለ ርሓ ተሐፍዝ ህሌት። ሰምዒኒ ህሌኪ? አዜ እንቲ ሰልመ ሚ ትገብኢ ህሌኪ? ምን ምራደ እግል ሚ ትከርዒ ዐልኪ ለወለት? መንሱረ ወለቼ። ሀይ ረቢ ጽንሒ፣ ረቢ ልስዴኪ መንሱረ ወለቼ። ክምልየትኪ እንዴ ጌስኪ አፍሂመ። ዕምርኪ ልጠወል። ረቢ ልሕፈዘኪ። ሐልቶ፣ እለ ወለቼ፣ እብ ሰበት እለ ወለት ሐምቀት ምን ገብእ፣ መስኡልየታ እተ ረአስከ ለግታአምረ በኪ። ዶል ተአበቅል ወዶል ተአከርብ። እለ መንሱረ ወለቼ ኢኮን፣ መስኡልየታ ኖእሸ ህሌኮ፣ ኖእሸ ረፈዕ በስ፣ እንቲ በስ ስከቢ ምነ፣ አብሽርኪ። ሐል አኽባርከ ኬፍ አልሐል? ደሐን ማሻአላህ ብኼር። ተማም ህሌክ? ተማም ህሌክ። ሀ፣ ገሌ ምን ትሰቲ? ሰቲ ህሌክ አነ በስ። ያኺ። ወላሂ ሽፋ። ኢሰተ ብሩድ ያፎም? ሐበት ኢሰቲ። ላመ አካነት ተሽቶት ዐልከ ምነ ሰቲ ሚ ትገብእ? ህቱ ህቱ በስ። መለ እንተ ምን ገብአከ ምጻብጣተከ ዐለይከ እብ ብጣር፣ እብ በጣርየት፣ እብ ተለፉናት፣ እብ ሰአላት፣ እለ እርድ ኩሉ ሰአልነ ምንከ ወሸታትከ ሚ ደሐንከ? አና ሽቅል ኬር ዲቡ ወዐልኮ፣ ወማሻአላህ ወትባረካላህ ተዐወትኮ ዲቡ። ማሻአላህ ወትባረካላህ። ሚ ቱ ሽቅለ ኬር እግሉ ሸኬከ ሐለ እንደ አስአለና ተሕና። እሊ ኬር ጀፈሩ ኢልሽግጣሖ ከም ትብለ ለከ። ያኺ ዐሌከ ለድሩር ሐዜከ ህሌኮ ምጽአኒ እብለከ ዐልኮ ማሚ። አና ምነ ናይከ ወለዐል ምህመት ለቡ ሽቅል እግሉ ረከብኮ። እንተ አዜ ሚ ተሐዜ ዲብ ህሌከ? እንተ ከለ ሽቅል ሚ ቱ እሉ ሸቄከ ሚ ከሰብከ ምኑ እስከ? እሉ ከሰብኮ እምበል ረቢ ለአምሩ አለቡኒ። ላኪን አነ ማሻአላህ ትባረካላህ ደሚርዬ ረይሐኮ በስ አነ። ስምዐኒ፣ እንተ ደሚርከ ወፍክርከ ወልብከ ወተለፉንከ ኩሉ ምስል ቃስነ። እንደ እዘ ሚ ወዴከ ወሚ ከሰብከ ለአስእለነ። አና እስኩም ዲብ እገይስ እሲት መስኪነት እት አፍ ዕያደት ካረት ወሕምት ጸንሐተኒ። ወለ እሲት ማል አለበ ወግሩሽ አለበ። ሀረስክወ ወሪገት ወዴኮ እግለ ወኩሉ ተከልፋት ደፍዐኮ እግለ። ሕማመ ሰበት ደቀበ ሄኒ አስከበወ። አነ እዘ እስክ ተሐዬ እግል እታብዓቱ በስ። የሰላም፣ እለ ምን ገብእ እንተ ሸቆ ናይ ኬር እሊ ሸቄኮ ኢትብለኒ? አጅር ከሰብከ ሀለ። አምሺ ያ ወህም ዋሕድ። ዐሌከ ለእሲት ለኢተአምረ ወመክሰብ ለአለብከ ምነ እግለ እግል ትስደ እግልዬ እግል ሑከ ጠልብ እንተ ኦሮ ተዕባን እንተ ልትአምር። መዋዒድ እት ረአስ መዋዒድ አወል ኢገብእኒ። ወሐር ሄኒ እላመ ምን ገብእ አወል ዲብዬ ወመጽአከ። ከሐሬታነ ወሰዴከ ለእሲት። ምን እለ ናይከ ናይ ረቢ ተዐቤ። አነ እሲት ግድዕት ዲብ እርኤ ምከሰኒ ይእብልኒ። አዜ በስ ደሐን ደሐን እሊታት በስ እዞም ምኑ። ላመ እግለ ነሐዜከ ህሌነ እምበል መካስብ ቱ። አዜ አክስበነ ወክስብ እምለከ ህሌነ። ሰኒ። አይወ፣ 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 ሓለ ሚ ቱ መስለከ? እት ኬን እተ ምድርነ እተ ዐድነ እናስ ሀሩራይ ልቡሉ ተጃርት ለሸገ ተአምር? ሀሩራይ ለሕንጁራይ አምሩ ሰኒ። ተዐወት፣ ተዐወት በስ። መለ እሊ እናስ ብዳዐት መሀረባት ዐፍሽ ርኪስ ለአመጽእ ቤለው አማን ተ? ስምዐኒ ሓሉ፣ አነ ሚ ሰምዐኮ መስለከ? ዐፍሽ ናይ ስያሒን፣ ልባስ ናይ ዓዳት ወሰርጎ ለመጽእ ሰምዐኮ፣ አማኖም ቱ መለ? እሊ ናስ እግሉ ትብሎ ሌኩም፣ አምሩ ሌኩም። ወሌመ ዐፍሽ እግሉ ትብሎ ሌኩም፣ ሰኒ ጸብጦ ህቱ። ጸብጦ። ሜርየ፣ እሊ ነፈር እሊ እንደ ተአምር ዐሌከ ለክና ሳክት፣ አንስ ለኢተአምረን እግለን እግል ትስደ ምስለን ተአንጎጌ፣ አዜ ሚ ትወዴ መስለከ? ሕና እሊ ነፈር ምስሉ አትዋጅሀና። መሽሩዕ ናይ ሽቁል ግንውደ ምስሉ ነሐዜ ሳምዐኒ ሌከ፣ ብዳዐት እግል ለአምጽእ ግነ ዐፍሽ ወእንሰር ግነ እዝቤ። እንተ ምን ኬን ወሕነ ምን እንሰር መካስብነ ግነ ግናሕቱ፣ ሀ? ተማም፣ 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 ተማም። አትዋጅሀነ ምስሉ በስ። ኼር ርግበታ፣ ላኪን ምስልኩም በናና ወአራንሺ ወነብረ ንስኦ። ሚ? ሚ? እብ እገር ሰፈር ረዪም ብነ ወለ ሚ? ሆም ሴፋኩም ርፈዕ ቤልከና። ኢኮን። ለእናስ እት መሀረባት ጸበጠ ከስጁን አላ። እበ ዕንኩም እግል ትርአው እንደ እቤቱ ዲብ ኢኮን፣ ለመካስብ ላቱኒ መለክ ወሸይጣን ምስል ህለው ዲብ ሌጣን። በርከት ይህሌት ዲብ። ወላ ወላ ሐለ ሐለ ከላስ ከላስ ከላስ። አነ ኖስ ለሸቁል በዲር የራቱ ያር እሊ ሼኮ ሱቅ ትላት ዋጅሁኒ ልብል ዐለ። እያህሌኮ ዲብ ሐለ ዛይድ ስኡልየት ይትበልተ። እያህሌኮ ዐፍሽ ያሐዴ። መለህየ ማይ ሐባር ዛይድ እትለ ላቱ አና ኢተርፍ ምን ከማን ላሂከ ሌኩም ስለ አዮ። ስምዐኒ። አተንሴነ ዘበስ። እሊ ነፈር እሊ ኢነአምሮ ወኢለአምረነ፣ ኢሰአልናከ ምኑ ወኢትሃጌናከ እቡ። ሰምዐኒ ሌከ፣ ኩሉ ኩሉ ርኢሆም አነ ኢቲበል ወሳምዓም አነ ኢቲበል። ምነ ሐጠርኩም ወምነ ፈራሰትኩም እትሊታት ካረትኩም። ላ ሐውለ ወላ ቁወተ። አተ ስምዑ። ያ አላ ብልዓፎ ምና ሐሬ ልትዓሶ፣ ያ አላ ብልዓፎ ዓፎ ዴና መንገፎ፣ ያ አላ ብልዓፎ ምና ቆማ ሸተፎ፣ ያ አላ ብልዓፎ ረቢ ኖሱ ልርዳና አስክ ዶርና መጸና። ዐጀብ! ርኤነ በጽሐነ ወእንቱም። ያ ብረብከ በስ ምትወደ እግል ይመስላከ አርሃ። አፉከ ቻንሬለ ቲባ። ሐቴ ያለ ትታል፣ ደሐን፣ ደሐን። እስከ ወከል፣ ወከል። አላሁ አክበር። ስምዒ መንሱራ፣ ለመልህየትኪ ፋህመት እግልኪ? አይወ፣ ማሸለ ፋህመት እግልዬ። ሕሳብ ሸወየ ለአበ እግለ ዐለ። ላኪን አዘ ተሐይስ ህሌት። ማለ ለሀ ጀርባዋ ጃምዐልነ 10 ምን 10 አምጸት። ወምደርስነ ህዬ አብሽርኪ ቤለያ ወሐመደያ ወጊፍት ሄኒ ቀለም ሀበያ። ወእንቲ ህዬ ለጅነ ፈሀመኪ? አዘ ለሐይስ፣ በይስ አለቡ ምስኪናይ። ለዋልደይቱ ሄኒ መረ ርሒመት ተ። ለወልደ ፈድብ ክምሰል ረኤቱ መረ ትረየሐት ወደሐረተኒ። መደርሲን፣ ከፎ ህሌክን? ወደረሳክን ህዬ ነጅሐው ማሚ? 100 ምን 100 ሐልፈው። እንትን አዋልድ፣ አመት ርሕክን አምራ ሰምዐን ሌክን፣ እግል አዳም እግል ትክደመ እንዴ ቤልክን ወቅትክን ኢተአብድያ። ወሐረ ጀሚላ፣ አነ እለ ወለቼ እምበሌክን መስኔት ልቡለ ይአምር እግላኒ። ወእሊመ እንቲ ፈዳቢ ሰበት ገአኪ፣ ማንዕ ልቡለ አለቤ ዲብክን ሰምዒን ለኪ፣ ሓምቅ ክሮስ እግል ለቅረበክን አለቡ። ሐልቶ፣ ህቶምመ እብ አምዕሎም ፈድቦ። ይማ፣ እብ ዕብየ ሐዳር፣ አጀኒት እንሰደሌና ክምሰል እንቤሉ፣ እለ ክትበት ሀቤና፣ ወአብሽርክ ምን ደቤላ፣ አቅሎም ወሕብር ሀቤና። እላት፣ አዜ እብ ዕብክን ሐዳር፣ አጀኒት አድረስክን እንዴ ቤለ ጀዋእዝ ለሀይበክን ኢሀላ፣ እንቲ ወለት፣ አነ ድራሰትክን እንዴ አትመምኪ እንጅን ግትግበእ ሐዜክን ህሌኮ። ዐካሪት ሐገለ ምኑ፣ ዲብ ትሰሐቅ ሀሌክን፣ አነ ስነትክን እት ህሌኮ፣ አዳም ኢኮን መንተለ በድረኒ ዐለ። ዋው! መድረሰት ሚ ዶል እብ ሰዓይ ገብአ? ስምዐ፣ ፈዳብ መለሀይክን፣ ሻጥር መለሀይክን፣ አዲብ መለሀይክን፣ ሓምቅ ቀብላትክን፣ ኩል ረአሱ ይቀርበክን። ሰምዐኒ ለክን ስልትክን ህሌኮ አነ። ያ። ነጁ ርሒመት፣ ነጁ ጸጋይት፣ ነጁ በዐል ምርወት፣ ነጁ በዐል ዕሽረት ያ። መለ አነ ስለኪ፣ እለ ምሳሌ አነ ሔልያይ ምን እገብእ፣ ክምሰል ከራ ወድ አሚር ወወድ ባሸቂር ወወድ ዌራ። ያኸ ለንሳሌ እግልክን ሰናቀ ቦ ነበርኮ በስ ያኸ። ላኪን ለምሽክለት ለንሳሌ ኩሉ ፈዳብ ዲብ እንቱ ስብሓን አላህ። እተ ሕላይክን ባጽሕ ልትለውሌ። አወል ሹክረን፣ ላኪን ሽወይ አክበድከ ዲቤ። አነ ይኒ ለሕላይ እበ እትየሰረ እግልከ አብርሃም ህሌ። እንደ ስእሉነ ከማ ወ አምራም ሚ ትየሰራና? ሚ ትመስለክ? ሕላይ ዲብ አዋልድ ለፈቴ ነፈር እብ ሻማት ለናድድ አምዓይቱ ለቡቱክ ዲብ መጥ እንዲኮኒ ሕላይ ዕውርት ከዲብከ መጥ ሼኮሱ። በስ ለአማን እላተ። እንተ ሼኮሱ እብ ሻም ወለት ምን ነድድ ርኤከ ለሕላይ ኖሱ ደሽ ወቤለ ዲብ። አይ እለ ሐቀብ ዲበ ነድ ሐቀብተ። በስ እብ ሻማት ለነድድ አክር ሼኮሱ ገምሱሉ። አነ ሻም ወለት አለቤ እምበል ሻም እከለት ለህተር ትወድያ። በስ በል ኢልሃማ እግለን አንገዋገ ህሌና። ሰደይት ተሰደይትክን ሐዘ ህሌና በስ። እንሻላ ኸይር። ኸይር ቱ። ወለይ ሕና አወል ሐሬታን ለመክተብኩም ክም ፈደሰው ለጀማዐት ዮመተ እንቲ ትትፈደሲ። እተ እንክር በስ እተ አካን ሓድረት ጸንሔነ ወበተለፉን ናይለ መክተብ እበ እተስል እት ነገን ነምጽአክን ሐዜከ ህሌት። ወብኩም እተ መክተብ ይመጽኦ እንቱም። አይወ፣ በስ እግል ትስዳይና ነሐዴ ህሌነ። ትስዳይና? ማለይ ነፈር ሀላ ምስሉ መዋድዕ ሀለ ግነት እቱ። ለይ ጋሽ ባርካ እተ ሀለ ማላሄናቱ። ከመሽሩዕ ናይ ሽቁል እግሉ እትፋግየት እንወዴ ህሌነ። ከለመውዱዕ እብሊ ሞባይላትነ ወገሌ ኢገብእኒ ጠብዐን ክመ ለኢቀበየኪ። አዜ ንሕና መሽሩዕነ እግል ንሽቄ ገአነ ምን ገብእ እተ መክተብክ እንደ መጽአነ እንቱ ተለፎን ተህቢነ ናይለ መክተብ። ወአነ ምስሉ እንደ እትፋሀም ለመሽሩዕ ነጅሐ ምን ገብእ ናይክ ብኪ። ወቡመ ሄኒ አነ እንደ እተስል ምስሉ እንደ እትፋሀም ዛይድመ ገሌ አወል ህግያከ እታ ከነታ ተጽንሕ። እሉ ተለፉን ናይ መክተብ ናይ ሕኩመት ቱ ግተአምሮ። ዲቡ ለሸቀ ነፈር ቱ ለአተስል እቡ እብ ሽቅል እንዲኢኮን፣ ለገብአ ነፈር መሻርዕ እንደ መጽአ ኢአተስል እቡኒ። ያ፣ ሚ ትብል ህሌት? ስምዒኒ፣ ምን ተለፎን መክተብ ሕነ ሐውኪ እንቀርበከ ዐሌከለ። ሐሬታነ ሄነ ለተክሊፈት ለዐለን እተስል ህሌና ለመሽሮዕ ክምሰል ነጅሐ፣ ግን ነህበኪታት ምለክ መስለሐት ክረይ ምከሴኪ። ምገ ኢከሴኒ። ማል ሕኩመት ናዬቱ ወናይኩምቱ ወናይ ሸዐብቱ ግተአምሮ። ማል ሕኩመት ምከሴኒ ሐቆ እምበል ህሌና፣ ማል ሸዐብነ በደሌና በህለቱ። እለ ህይ ትገብእኒ። ሕና ኖስ ነርኤኩም እብ ንዛም መተስለ፣ እብ ንዛም ግተአምሮ። ይህ እንድ ነጃት ምትረክበክ ህሌት ያ። ምን ሕኩመት ሕነ ይንቃርበኪ፣ ሕነ ኢኮ ሐውኪ። እለ አዳም ኩሉ እተ ሕኩመት ለሀለ እግል ሐው ሰደ ይሀለ። እንቲ እኮ አኮረንኮ ይትግቢና ነገለ ስለክ። ሐር ሕነ መማ ሐድ ለዮክ መስለክ። አዳ አነ ምግት ዝዲና ሐድ ለዮክ። አውራግ ሀለ እግሬ ናይ ሲያሒት። ሰምዒኒ ሌክ፣ እግሉ እግል እጥበዕ ደሌኩ፣ ፕሪንት እግል ቲዴ እግል። አክለ ይገብእ ለአውራቅ? ለአውራቅ? ከም ገብእ ሼኮ? አውራቅ ብዙሕ ኢኮን፣ 200። 200? እሎም ፕሪንት ወዱ ወለ ተለፎን ማ ነተስል እቡ። ያኸ አነ ምትወደ ስለኩም፣ እላ ለፈት ለሌት ከና ስቴሽነሪ ዲቡ እንደ ጌስኩም፣ 200 ያ 300 ኮቦ ውጡ። 5 10 ምን ገብእ ሙምክን ወሰዴኮኩም እንዲኮም እሉ ላቱ በስ በዝሐ። እንቲ ነጃት ምትገብእ ሌኮ ክነ ነሸፍክየ። 5 ወ10 ወረገት ሕነ እስክ ኮፋ እንደ ረፈዕና ንገይስ በን። አዜ ስሚዕና ነስለኪ፣ እግል ምዳፍዕ እግሎም ህሌት እንቲ። ሕነ ያኸ እሊ ሰብ መካትብ ኩሉ አዳሙ እንደ ከድም እንደ እሌና፣ ተለፎን እትሊ እዘንክን እንደ ወዴክናው፣ 2 ሰዓት እስክ ትልህባ ሻቄ ሌክን ሕነ ከደን እንደ እንባጠር፣ እንደ ኤክን ህሌነ ማሜ። መስለሐት ክረይ እምለክ ህሌነ፣ መስለሐት ክረይ። ከሰኒ ወከሰኒ እብለከ ህሌኮ አነ ሄኒ። ማል ሕኩመት እየቀርብ። ስምዒኒ ነጃት፣ ማል ሕኩመት ምኒነ ቀርበኪ፣ ሕነ ሐውኪ ሕነ ፈይሰ ዲነ ምትገብኢ። አበ ሕኩመት ቀርበኒ። እንቱም እግል ርሕኩም ወማል ሕኩመት ሄኒ እግልክናቱ። በስ። እላ ዐሲርኪ ሰፈርኒ ዳትኪ። ላ፣ ስተ፣ ስተ፣ እንተ ፈንጠርከ። ኮብ ትብል ያኸ 200 ወረገት እንታመ። ስተ ለዐሲር ያ። ማሰጠም። ይባ። እንቱም ዲበ ዲብ አዳም ማሕበር ወዱ ነበርኩም። ዮም ሄኒ ዲብኩም ማሕበር ግኒ ደርሃን ዘሌ ንሕነ። እሊ ማሕበር ተሃሽዋልና። ቀደም ደሐንቲ አነ ዐድና ዐድ ማሕበር ወኼር ልግበእ፣ ዐድ ማሕበር ወኼር ልግበእ። አብ ሕሴን፣ እንቱም ዳርኩም ጠለቅኩም። ዲመ ልዳእም እግል ጣርኩም ገሌ ተትዓርቡ ወገሌ ተሐኩሙ ወገሌ ትሰቁቁ። እማልኩም ወርሕኩም ጣርኩም ከድሞ ህሌኩም። ሕነ አብ ሕሴን ወቅት ቡን መሐገልነ ምንኩም። በስ። በስ ስታተ ይባ። ዳርና፣ ድኳንና፣ ጃርዲንና ወመክዘንና ለመርሖም ሐግሎ። ሐርግ እለ አዳም ቅሩዳ ይኩም ብክደሙ ይባ። ሽውየ ዘመን እግልናመ ሀቡነ። ሐር እሊ ወቅት ለእግል አዳም ተህዩብ ህሌኩም እማል እበ ዐደድናሁ ምን ገብእ ዐደድ አለቡ። ሚልዮናት ቱ። የም አለቡ። የም አለቡ ቱ። ጃለ ጀላልከ፣ ማ አክለ ይወቃ፣ አክለ ይወቃ እንዴ። እዜ፣ ወላሂ እዜ አነ በዋሕደ አነ ናይ ዎሮት ምነ ወለድ የአምዕል 100 ሪያል እበ ሐሰብናሁ ምን ገብእ ሸር 3000 ቱ። 3000። እሊ ናይ አምዕል ሌጠ ቱ። ናይ ላሊ አቴነ ትምገ ፓርታይም ሰበት ቱ፣ ምንዲ ወለዐል ቱ ዕጽፍ፣ ዕጽፍ፣ ዕጽፍ ይበል። ሐር አብ ሕሴን፣ ሐምደ አለብኩም፣ ፈክ አለብኩም፣ መክሰብ አለብኩም። እምበል ሕሜት ምትከስቦ ምኑ እንዴ? አይወ፣ ምከሴክም አርትሖ ዳርክም ረው ኬን በሉ ለአዳመታት። ጃለ ጀላልከ ሞላይ። መክሮ፣ መክሮ። ያረ እሸኒ ሜክረት ፈዳብያም ይንቱም ገብኢ። ከገድም ስምዑኒ ከመ ሜክረት፣ ስምዑኒ። አወል ያነ አዳም እግል ርሑ ሌጠ ኢነብር። እግል ርሑ ሌጠ ለነብር ህዬ አድግ ቱ። አድግመ ክድመት ሀይብ። ሚ ከሴኒ ለልብል ህዬ ህቱመ ፈጅር ሚ ከሴኒ ትመጽኡ። እንተ ያኒ አዳምከ ወግዋሬከ እት ልትበአስ ወሰሩ ያኒ እብ ግድዖ እት ልትጀረስ ሚ ከሴኒ ብህለት ምን ዓዳትነ ሰዋልፍነ ወነባሪነ በራ ቱ። አዘ እንቱም ሕነ ሽቁልነ ያኒ እሊታት ቱ ትብሎ ህሌኩም ምን ገብእ፣ በስ ያኒ ምነ ጀሀቼ ስቁቃም እንቱም በስ። ከፎ ንሳቀቅ ይበ። እግለ ምክር ለይሰአለውኩም ከማን ምክሮ ክድመት ተህይቦም ህሌኩም ማሚ። ወሐሬ ምትበሀለ መስለኩም ይባ። Never give advice unless you are asked to give advice ቤለ ፕሮፌሰር ሮበርት አንቶኒዮ። ፕሮፌሰር ሮበርት አንቶኒዮ። አይወ፣ በትግሬ ቴንሚታ ምክር ለይሰአሌከ ነፈር ምክር ኢተሀብ። ጃለ ጀላልከ፣ ጃለ ጀላልከ ሞላይ። ወሃከ ጃለከ ስምዐኒ ከመ ሃሽም ወሌ። እግል እሊ ፕሮፌሰርከ ለሮበርት አንቶኒዮ ትብሎ ህሌከ፣ ሑከ ሐቆ ትላጸ እንታመ ረአስከ አጥልል ለትብል መሰል ናይ ትግራይት ተአምረ ሚ ተአምራ ቤሌከ በሉ ሐዳር። ሰኒ። በስ። አይ። ሮበርት አንቶኒዮ ዱንያ ሀለ። አምር ነአምራ። እንቱም ላኪን ምን ቀዳምኩም እግል ሚ ረአስኩም ተአጣሉ? እም ሕሴን፣ እም ሕሴን፣ ያኒ እት ሑከ መጽአት፣ እትከ መጽአት ተ። ሰሚነ ሌኪ? አደ እንተ ሰምዐነ ሌከ ማሚ። እለ ሀልወሳት ናይ እሊ ፕሮፌሰርከ ሐተ ሊነፍዕ ወኢሸፍዕ ኬን እንደ ቴልካሁ፣ ዮመተ አነ ወእንተ መሕበር ናይ ዕረ ሰበት ሀላ እቱ ግኒጊስ ቱ። ሰምዐነ ሌከ? ወግረ እለ ህዬ ጃርዲን ወመክዘን ኩሉ ጾርካ ቱ። ሴርከ ርፈዕ። አማነ ህሌከ? እንቲ እም ሕሴን ህዬ፣ እንቲ እም ሕሴን፣ ሰኔት አውርሲ፣ ግረ ኢትብለሲ፣ ግረ ኢትብለሲ እም ሕሴን። አደ ሃሽም አነ ወእንተ በገስና፣ ክብደ ምስልዬ ያለ። ተማሕበር። ሞራይ ወሻሸ እግል እንሳት አነ፣ ክብደ። ተማሕበር። ክበየ። መግና ታሪክ። አየ። ይማ፣ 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 እለ ታብሌት በዴት ምነ ይማ። ታብሌት አብዴኮ? እለ እብ ከብ ሐሰብ ወአትሓሬ ዛቤነ ታብሌት አብዴኪያ? እንታይ ኮን አብዴኪያ? ይማ ላለ ክምሰል ኢኮ መሰልኩ ይሄኒ ረከብኩዋኒ። እት ፈስል ርሰዕታ ይህሌኪ እግል ተአምሪ፣ እላ ጀኔታት ብዑሰ ደርሰ ዐልኪ፣ ህቶም ሳርቃመ ህለው። ወእለ ታብየት ይሀምጸኪ ምን ገብእ ዕምርኪ እግል ሐጪ ትብለኪ። እንዴ ሐስብ ርኤተ ዕምርኪ ሕጭር እንቲቲ። እንቲ ርኤኪ ዕምርኪ ሕጭር ብለኪ፣ ዕምርኪ ሕጭር። ሰልማ? መን? አዋዕል ቀንጽ መላእካ። ሰላም ዐለይኩም። መርሐባ ዐለይኩም ሰላም። አዲ ጸበርኮኪ ተአከርኪ ምን ገአኪ ደሐን በሊ ዐድለ ህዳይ። አዚ እግል ተዐጀን ተዐጂኖም ቅነጽና። እበ ካን ገይስ ሌኩ ሐልተ ወለቼ ታብሌታ አብዴት ማሚ። ኖስ እግል ዛብጣ ዲብ እብል እልባብ ከርካሕ ከአተክሬኪያን። አባይ ልዛበጥ። ታብሌትከ ሀይ ረቢ ጀማዕ ኢትሻቀሊ በስ። ምን ገአኮ ይሻቀል ሐልተ ምን ትብሊ ሌክ እንቲ ማዲ። እሊ ሪሻይ ርኤኪ 3000 ናቅፋ ዳፍዕ ዲባቱ። እለ ኬለም ለብለኪ ሌካ ጀኒ ጸርና ተአድርስ በንድ ቤት አብዴታ። ማል ሐላል ገአት ምን ገብእ እግል ትትረከብ ቲ ትሻቀሊ በስ። ማል ሐላል ላትሰእ ማል ሐላል ታ ይማየ። ማል ሐላል ምን ልብሉኪ የኒ። እሊ ሪሻይ ኖሱ ርኤኪ ማል ሐራም ልቡሉ ኩል ሮሲ ይፈቴ። በስ እላ ታብሌትና ላተ ተሐሰደት ዕን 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 ዐሬት እባ። እትሊ ሱግ እንዳ ሐዜኪ ክም እለ ታብሌት ኩል ሮስ በስ ይትረከብ። ያ ለጢፍ። አለ ሰልመ ከም እሊ ታብሌትኪ ዱብ ሱግ ሙሉእ አለ እግል ተአመርዝ። ሀያ ነቅነጺ ለወለት ነትአዝማ ወኒግስ። ነጽ ለወለት ነትአዝማ። አብሽር ትትረከብ። ማል ሐላል ተይኮን አየት ገይስም ያ። ኩሉ ኩሉ ይገብእ። ምጋኬ፣ ምጋኬ ለየን። ታንኬ። ያኸ ባእስ፣ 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 ኩሉ ነፈር ባእስ ብለኩም ሌኩ ሕጀር ፈሎ። ባእስ፣ አነ ወድ ፍቅር ወለት ጣማ ለጣ ሆከ ኬም በለ ሐልፈን ቶም። ከላስስ ግሉ ደም። ጠና፣ ጠና። ለይ ባእስ ርኤክም ምን ገብእ ህረብ እግል ክባር ወሐት። ያኸ ምስል ኢኮን ለባእስ ብለኩም ሌኩ። ክሎት ነፈር ነባእሶ ሕጀር ፈሎ። ወሎሪ ሄን ወድቀ ለብለኩም ሌኩ ሐሰብኩም ተዓርዮም። ሐሰብኩም። ናስ ኖሶም ሀገው፣ አሽድ ልጅረፈ እግልኪ። ያ አኺ፣ ገበክ፣ አነ እግልኪ ዛብጣ ምሰልኩ፣ ሐረ ሻሁድ እንደ ቤለው፣ ያ አኺ፣ አካን አካን አካሉና። ስምዐኒ፣ ወአነ ለነፈር ለመለዩ እንደ ለሐደ ቡንየት ዲብ እለ ምን ከብብ እግልዬ ምን ረክብ? ማልዮ፣ ማልዮ፣ ያ ኬም ቤል። ይከ ሐሰብኩም፣ አዳመት መይት፣ ምከሰናይት በሎን ሐሰብኩም ለኩም ሌኮ። ለኖሰ ጀሪመታ። ወሎሪ ሄኒ፣ ማረ ገዚት ከሰኩ ሕዊ። እዘ እግል ኦሮብ ለዐል ደገሰ ዲቡ ቀትሉ ለብለኩም እሌኩ ሐሰብኩም ለተዓርዩ። ገዚፍ ቱ። አይ። ገዚፍ። ወእግል ህይ ጫቅጣ ሀለ ማሚ። እዘ እንቱም ትወዴ መስለክ እለ ውሒዝ ቱ። ውሒዝ ሐቆ ትርኤ ሄኒ ሽንክ ትብል ምኑ። እባ ርዋሐትክ። እዘ እንቲ እበ ዳምቃት ክህረብ እክ። ህረብ እባ ርዋሐትክ ህረብ። ህረብ። ህደጊነ፣ ህደጊነ። የኸን አዳም አምሰልኩም ስግብት ሀገው እሌኮ እንዲኮን። ከዘም ይደን። ክላስ አዳም በዕድ ትሕዘ። ላ ሐውለ ወላ ቁወተ ኢላ ቢላህ ልዓዚም። ሃሽም፣ ሃሽም፣ ሃሽም ዋቀጥና፣ አከጅህ ገና፣ ዋቀጥና፣ አከጅህ ገና ገዳ። ሚት እንደ ማሕሰብ ሌካ። እቲ እንሻላ ኸይር፣ ሚት ማሕስለ ያ። ዋቀጥና ሃሽም ወልዬ። ወለት ሐልከ ልግላ ተዴና። ምን ብእሰ እንደ ህርበት ከአስመረ ፈግረት ቤሎ። ወለብእሰ አዜ ወለትኩም በደየት ምን የያ አምጽዋ የሄኒ ማልየ ብለሶ ዲብየ ልብል ሀለ ቤለው ምግዐካ። መርዓት ህርበት አስመረ ሐና አራት አቴት ነው። መርዓት ህርበት አስመረ ፈግረት እምለካ ሌና ምግዐካቱ እንተ ሄኒ። ቅረት ሕደ እምለካ ሌና። አዑዝ ብላህ። ላ ሐውለ ወላ ቁወተ ኢላ ምስኪን አይ ዋቀጠ። እለ ወለት በዕለ ከይድስ ተብለካ ሌኩ። እማታ ክእኒ ዋድያት ኢኮን። አደ ምን ባስር ብለካ ሌኩ። ሃሽም ወዲ። ምን በስ፣ በስ፣ ይማ፣ አና ሽውየ ነፈስኮ ከሐን አራት ወለ ፋትሽ አልኮ እንዲኮ። በስ ሐልና እለ ወለት ጎያ አለ። በስ ሕነ ሰልፍ ምን ነስል መስለኪ? ፖሊስ ነስል። ወለ ፖሊስ ይረክበዎም ገብእ፣ ማ ምሽክለት ብነ ማሎም በልስ ዲቦም። እለ ወለት ላዝም እግል ንርከባ ሀላ እግልነ። ከፍአና ወሐማቅና ተደጊት ጋና ገዳምካ። ተደጊት ጋና። ሰላሙ ዐለይኩም። መርሐባ። ያው እንቱም ሚ ተፈክርና ቱሕ ትበው። አ? ይመስሉ። አብ ሕሴን፣ ወለት ሑዬ፣ ምና ብእሳ ህርበት ከአስመራ ፈግረት። ወአዜ እምበለ የኩም በስ እላ ለሐልላ አለቡነ ሐሰብኩም ወዐይብኩም እብለኩም ለኮ ለወለት ሕዘዋ በስ። አይወ፣ ለበስ ደውነት። እሊ ቱ ላመ ከበር። ካነ ምቀሰየነ ቱ ሰብሊ አነ ምን ሐጠ ብእሰል ሕዘያ ምቀሰየነ አነ። አብ ሕሴን፣ አብ ሕሴን፣ ዐይብኩም፣ ዐይብኩም አብ ሕሴን፣ ምቀሰየኒ ይበል፣ ይበል፣ ይበል። እላ እምበለ የኩም በዓል ሓለ በስ፣ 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 ስምዑኒ፣ ስምዑኒ። አወል ብእሰ እግል ሕዘያ ወእግል ርከባ ይቀድር፣ በስ እንቱም ትትረኩባ፣ መን ለሐዝያ በዲሮ ያብዳየን ይበል፣ በስ። አይወ። ዐይብኩም አብ ሕሴን፣ ዐይብኩም እብለኩም ህሌኮ ሐሰብኩም። ያለ ጀላልከ ሞላይ። አነ እደ ያኒ እብ ጃርዲኔ ወመክዘኔ መህሙም ሰበት ህሌኮ፣ አመት ጃርዲኔ ወመክዘኔ እግል ኢዴቱ። መከሴን እቱ ያኒ አንጻሪ ሰሩ ዳወር ወትባር ወበሐር እሉ ግራሁ ስዔ። አ? ወላዝም እለ ወለት ያኒ እንደ ሐዜከ ትረክበ ወተመጽአና ትብሎ ህሌኩም ምን ገብእ፣ እንቲ ወለሑኪ ማል ዳፍዑ። አብ ሕሴን፣ ወቀይኩም እግል ብዕዳም ወዱ ዐልኩም፣ በስ አደ እግልነ ደወ ሐሰብኩም ወዐይብኩም እምለኩም ህሌነ። እንቱም ክእን ክምሰል ረከባቱ ለተትዓሩ ወትወዱ ዐልኩም፣ ወቀይኩም ሄኖ ዮም ሰን አምራም ህሌነ፣ በስ ዐይብኩም እብለኩም ህሌኩ አነ። ስዳውና። ከገድም እም ሕሴን፣ አይወ። እት ዐይብ ወሐሰብ ሐቆ ባጽሐኪ፣ እት ሑከ ማጸት፣ እት ከማጸት እላተ። ሰምዒን ህሌኪ? ምጅተማዕ ህዬ መሻክሉ ብዙሕ ቱ። ወሰብ ጋጾ ህዬ ለአትመቃርሕዎ። አዜ ሕነ ለወለት ቴለለ ዳልያሙ ሰበት ህሌነ፣ ወአካነ ሰበት አምራመ ህሌነ፣ ፋንጉሕ ፈጅር እለ አካን እተ እንደ አምጸእናሆም ለመሻክሎም ኩሉ እግል ንባልሖ ቱ። ማሻአላ ወትባረከ ረቢ፣ ዕዉት ተዐወተ፣ ዕዉት ተዐወተ አብ ሕሴን ሸላል ተዐወትከ። ሕነ አለና ሰአላን ሐድ ዐና አብ ሕሴን። መላኪን እም ሕሴን፣ እንቲ ወእኪ ለመስሎ ሚ ከሴኒ ኢቲበሎ። ፍዕል ኼር አጅር ወሐበን ቱ እም ሕሴን። አጅር ወሐበን። አብ ሕሴን፣ ግድም ሕነ ወቀይኩም ላተ አዜ ሰጥነ አመርናሁ። አልሐምድልላህ፣ ሰናይ ረቢ ዐወተኩም ወዕዉት ተዐወተ ግድም። በስ በዐል በሬኪ፣ ለዶክተር ሙሽ ሐመተለ ለፕሮፌሰር ትቤለኪ፣ ነፍሰ ሙየው ፕሮፌሰር። አብ ሕሴን፣ ጸገሙ ወወቀዩ። አይወ። ሰጥነ አምራሁ። ረቢ ሰዴና። ዮም ሐልፍ ዲበ ህሌኮ አነ። ዐውል 3000 ግምሽ በዴት። ኖ ባስረ ዘአነ። ሪሻይ ገብአ እስእል። ይቡ፣ ሪሻይ ህዬ በስ ዕምርነ እግል ለሓጭር ቱ። እንደ መንሱራ ዳረ ሚ ይቤክ መንሱራ? መንሱራ ብሸራት፣ ብሸራት፣ ብሸራት ክትስመሚ ቱ። ታብሌት ክትረከበ። አልሐምዱሊላህ፣ አልሐምዱሊላህ፣ ጀሚል ወረቹ። ምን ረከበ ካደ ከኩማ? ጅኔታይ ኦሮ ምነ ሸጠት መንሱረ ሰርቀ። ወአጀኒተ ፈስነ ሄኒ ሰበት ሸከከው፣ ከግረሆ ጌሰው አትፋርሀው። ታብሌት እንደ ነስአዋ፣ ግለ መደረስ ሀበዋ። ደረስ ሄኒ ስሜቱ እንደ ሰጀለ ታብሌት ግሌ ህቤኒተ። ዐጃይብ! እለ ምክር ሐልቼ ትምኔት ረኤክን አማን ገብአት። እሎም አጀኒት ለፈስልኩም ምከሰና እንደ ቤለው ጋይሳም ምን ገብኦ፣ እለ ታብሌት እበየ አካን ወትረከበት። እለ ቀላል ተኖሱ፣ ምን እላመ ለልዐበ ረኤክን ሳድፍ። አይወ ይማ፣ ሰኔት ለወዳ ሰኔት ረክብ። አነ ለወለት ለሕግዝት ምን ሰዴኮ፣ እለ አነ ታብሌቼ ረቢ ጀምዐ። ሰኒ ወዴክን ድራራቼ፣ ሐቆ እላ ምከሰና እንደ ኢገብእ፣ መን ግንሳዕድ ቱ ወምግን ውዴ ቱ፣ እግል ኒበል ህሌት እግልነ ሰኒ፣ ንዐ ሰዕማነ ለድራራቼ። ሰዕማ ቢል፣ ንዐ ጀሞላይ፣ ንዐ። አይወ ድራራቼ፣ እዘ ግስ በላ፣ አነ ዐሲራት በንገምጻክን ትሰኒ። አውላድ፣ እለ ነጃት ዮመተ ሻክየትኩም ህሌት። ሚ ቱ ሚ ሸኬነ ህሌት? ለሐምድ ለሸክወተ ኖሰ ያኒ ትቀድመ እግልኩም ትቀዲመ ኑ። ሐሎ። እሎም ውላድ ሚ ወደው መስለኩም? ኦሮት ነፈር ዲብ ነፈር ብዕድ ሳሕታ ከዘብጠዩ። ወክልኢቶም ሕድ በእሰው። አየ። ወለነፈር ብዕድ ሄኒ እተ ሐንቴ እንደ ወደዩ ተማም ዛብጥ ዐለ። ሐሹ ዐለ። ሐሹ ዐለ። ወአነ ስብሓን አላህ ዳም እንደ ሐዘ እግሎም ዛይድ ወሸከሱ እግሎም ረከብኮ። ወአነ ውላድ ክን ክን ጋበለ ወነዓ ተዓርጎም ከም እቤሎም ሄኒ፣ ምከሴና ዲቦም ቤለውኒ ከሐድገውኒ ከጌሰው። ስብሓን አላህ ዳም ሰበት ረከብኮ ሄኒ ቶም አትዓርጎ። ወአነ ሄኒ እለ ውጅቶም ሰባያት ሐርቀተኒ ዲብከ እሸክዮም ህሌኮ በስ። እንቲ ያኒ ምን ተአቢ እኪት አቤኪ ጣይ አቡኪ፣ ወረቢ ወአዳም ለፈትዮ ሺ እሉ ወዴኪ። ሰኒ ወዴኪ አስኔኪ። ሃይ ሀው እንቱም፣ እሊ ነጃት ለትብሎ ህሌት ያኒ ወዐልኩሞ። ወዐልነ። ስብሓን፣ ስብሓን አላህ ቃድር። ከኮይ ወረቢ አቤ ወዴኩም ጣይ አቡኩም። እንቱም ያኒ እንሳንየት አለብኩም በህለት። እለ ዮመቴ እትኩም ማጸት ምን ትገብእ ሚ ወወዴኩም? ሚ ወወዴኩም? ወእንተ ሼከሱ እግል ተአምር፣ ለነፈር ለዛበጥ ለዐለ መለሀይከ ዓምር ወድ ዐሊ ቱ። ዓምር ወድ ዐሊ? ዓምር። ህምራሪ ማና ከበዲር ኢትስእሊኒ፣ ዓምር ወድ ዐሊ ቱ ኢትብሊኒ እግል ፈሊል ውድያም ገረድም ወወዴኮ ማና ዓምር አዳም ወይሀብኮ ዲቡ ያኼ። ሐራ ኖሱ አነ ዓምር ሰላደ ኡቱ መለ፣ እለ ማል ጌሰ ማለት ትብሊ፣ ሃ? ጀለ ጀላልከ፣ ጀለ ጀላልከ። ኢረኤከ እቱ ለሕምብዲፍ እሊ፣ ኢትስነ እቡ ለማል እሊ፣ ኢትስነ እቡ ቤለከ ናዲ። ምነ ማልከ ለአርወሐት ናይለ አዳም ተዐበ አምር ህሌከ? ዮመቴ እት ሑከ መጸት፣ ፈጅር እትከ መጸት። ሰምዐነ ህሌከ? አዜ ያኒ ምነ ማልከ ወኪን፣ እሰልፍ እሊ ሕጻን እሊ፣ አርወሐቱ ደሐን ሀለ ሚ ኢፋሉ እግል ትድለ ወጅበከ እንተ። እማል ትሰአል። አም ሐደ፣ ሕነ ከለጥነ ወእንሳንየት ሐገልነ። ምከሴኒ ተአብዴተነ ያ ጀማዐት። አይ ወላሂ፣ ቀለጥነ፣ ቀለጥነ መስለከ ያኺ፣ መለሀይነ እንድ ልጀልፍ ሕነ፣ የው እለ ህግየ ክልናተ በስ ቀለጥነ። ስምዖ፣ ስምዖ ውላድ፣ ሕነ ያኒ እት ነባሪነ ወሰዋልፍነ ምን እግል ርሕዬ እግል መለህዬ፣ እግል ግዱዕ አርትዖት ወእግል ግቡእ ሳጅዖት፣ እኪት ነወኮት ወሰኔት አስበቶት። ሳምዑኒ ህሌኩም? አዜ እንተ እሰልፍ ሕነ ያዕኒ እሊ መለሀይከ ለእተ ምስተሽፈ ሳክብ ሀለ እሉ እግል ንድሌ ቱ። ወግረ እለ፣ ግረ እለ፣ ሚ ከሴኒ ንትፋነዕ ወሚ እውደ ህዬ ነአብቅላ። ክብደው እነ። ከላስ አነ ጋሸ ንቀይር ከብር ዐለይኩም። ሰኒ ወዴክ፣ ሰኒ ወዴክ ነገር።